ဒုတိယဗဟံမြို့နေနန္ဒဝန်လံပါဠိတက်ကသောဘာဝိတ္တုဒါယောရွှေကျင်တိုက်သည့်တိပိရကဒရဓမ္မပန္တာဂါရိကတိပိရကကောဝိဒအက္ကမဟာပန္တိတယောဆရာတော်ကြီး ဥသေရင်ဒရဲ့တိပိတကဘွဲ့ရ36နှစ်ပြည့်အထိမ်မှာမဝိသေတရရွှေကျင်တိုက်တဲ့တီထောင်တဲ့62နှစ်ပြည့်အထိမ်မှာအောင်ပွဲမှာရောစရာတော်ကြီးရဲ့ဂုံကျေးဇူးတော်များနဲ့ကြောက်တိုက်တီ 62ခရီးချုပ်လိုက်ရတဲ့ကျောင်းတိုက်သံဃာတော်များအောင်မြင်ခဲ့တဲ့အစာအောင်ပွဲများကိုကြည်ကျူးပူဇော်သောအဖြစ်ဆင်ကျင်းပါတဲ့တိရကူဓမ္မသဘင်စတင်ဖွင့်လှစ်ပါပြီ။ဤရောစရာရည်ဒီဆရာတော်ကြီးရဲ့ ပူဇော်ပွဲနဲ့ဘာဝိတ္တဒါယံရွှေကျင်တိုက်တဲ့ရေပူဇော်ပွဲဘုရားပူဇာဓမ္မပူဇာသံဃပူဇာပေါ့ဒေနာသုံးပါးအာထိမာဓပူဇော်တဲ့ပွဲပါအာလဝကဝတ္ထုဟောမှာအာလဝကသုတ္တံမဟုတ် အလာကဝတ္ထုကအစေဝင်စားစရာအလွန်ကောင်းသုတ်တန်ကလည်းပဲပို့ပြီးတော့စေဝင်စားစရာကောင်းနှစ်ခုကိုတပေါင်းတည်းဟောဖို့ရအချိန်မလောက်အဲဒါကြောင့်သင်လျော်သောနောက်အခမ်းအနားတစ်ခုမှာအလာဝကသုတ်တန်ကိုဟောမယ် ဒီနေ့တော့ရောစရောဘုရားကြီးရဲ့ပွင့်မှာအာလဝကဝတ္ထုအဲ့ဒါဟောပါအာလဝကဝတ္ထုဆိုတော့ငယ်ငယ်တုန်းကအာလဝကဝတ္ထုများဟောတဲ့အခါ ကာထာလေးတွေမြန်မာကာထာလေးတွေမြန်မာကဗျာလေးတွေတိုင်ပေးဆိုပေးတဲ့လေးအထရှိတယ်ကိုယ်လည်းပဲပြိဿတိုင်တော့မပေးဘူးငယ်ငယ်ကကာထာလေးမြန်မာကာထာလေးရွတ်ကြည့်ကြည့်တာအာလာဝကယခါဆိုမူယခါဆိုမူ ညသောရန်လုံးရိုက်ချုံးဝန်စုလက်နဲ့အာကိုစစ်ထိုးလာသူလက်နဲ့အာကိုညှစိုးရမှုမေတ္တာထဗျာအောင်တော်မူငယ်ရောပရိသတ်တွေသူသူရှိကအမျိုးသမီးဝတ်ဖွဲ့တယ်ဒီလိုရှင်းလို့ပွင့်လေးတွေတိုင်ပေးပြီးတော့တတော်သော ဘုရားတို့ဟောခဲ့တာတကြည်လာတော့ဒီလိုအမျိုးသမီးဝတ်အဖွဲ့ကြီးတဲ့တော်တော်ဟောခြင်းနဲ့စိတ်ထားတယ်စိတ်ဓာတ်ခန့်ချောက်ပါအဲ့ဒါကြောင့်ကိုယ့်ဘုရားတို့ရွတ်ထားပဲကောင်းအာလဝကယခါဆိုသူညသုံးရန်လုံးရိုက်ချုံးဝန်စု လည်းအာကိုညှိုးရမှုမေတ္တာထဗျာအောင်တော်မူအလဝကဆိုတဲ့ဘလူးဟာတဲ့ညသုံးရန်လုံးယောက်ျားနေဝေဇာကနေစနေလောက်အထိတက်ခဲ့တကောင်းရန်
นักเชลาอดีเลยเพียงนั้นได้ละโมเลงานีอดีเลยได้ละเอ้ยนะเจ้าอาลาวะกะยะกะโสตุญีตุงยันลุงใหญ่จงหวันสุเล่นเนี่ยอาโกญีโซยันมูเล่นเนี่ยอาลาวะกะบิลู หลุดได้เล่นได้เล่นได้กูว่าวาตะมันดละเลมุนได้นี่ตักขะเป็นทางสว่าตักขะนี่ตักขะองค์ได้เนี่ยได้ปาทานะวะตะจอกเคยบูยัวบิรอตัย มหาวัฏเอลีบีรมูลานะวาดะมันดละลีบงดันเชื่อสวดได้เด้นับวันดุริยาได้เด้ฮะมหาวัฏจันทร์นั่นเนี่ยมูจิวัชบีรได้เด้นั่นนับตั้งแต่ปาตานะลีเร่มูเร่มาเจ้าเคลีปาระ นั่นมันลีกันดาริสันนิปาละนั่นว่าไงจ้ามิจิเกลีปาละสัจเจเวนน้องลีเรมูเรมามิจิเกปาละนั่นว่าชาวชาติโกกุลาบิอาบูมูแต่เก็บบุกมิวเรมาบิอาบูปาละ सारे बाबा भी मैं सिंधा जी आ रहा लेटाई डे मोया डे ऐडी डे प्याबुरी वा बाला डे सुरो लेने मोमिया सेंधा बीला सिंधा दिया शीले लेने में प्यारे हालूएं को मला लो ट्वीज़ या शीले लेने में प्यारे का पुबा मला लो डाले सिंधा दिया शीले แต่ไม่ได้เรียนเลยเนี่ยกูมีเรื่องมันนั่นมาลีกันหรอกเอ้ยยาบูมบูมีจีบูเลยดีได้ไหมลีรีบูรีจานี่เรื่องเดียวมีจีเกอรี่เนี่ยเบียดมีจีเกอรี่กับบีรีเนี่ยมึงก็มูลาอาลวะก็ยังตะโกนดีน่านั่นมาคนนี้จ้าหรอ วันลิกะมูเวมูยวนนับว่าคนนี้จ้าละนับว่าเสียจ้าละกะละละมูชั่งมูยวนนับว่ากูจ้าละอเมทัยจีฉับไรโลกาลุ่มมองบ่ มูเนได้เด้ บุญอะไรเจ้าเคยเรียนเนี่ยบีเดดานลันเรียนเนี่ยบีเดมีจีโมยอะไรยาบูโมยอะไรเบย์โมยอะไรชนยโมยอะไรมองไม่ได้ไม่ได้มองยิ่งชัดเลยกูว่าเอ๊ะจากกูเนี่ยก็เชลุเบย์สาลีมา อาลาวะกะยะกะโสตุญญะตุงยันลุงใหญ่ชงหวนสุเลเนอาโกญิสุยามุเมตตาทาพะยาอองดอมุเมตตาเนี่ยขันธ์ดีเนาะขันธ์ดีเนี่ยเมตตาดีเนี่ยคู่หาควဲလို့မရအောင်အောင်မြင်ကြောင်းတင်အားတွေထဲမှာဒီတရားနှစ်ပါး အလုံးတရားအေးပါမေတ္တာနဲ့ခန္တီခန္တီရဲ့သဘောကိုဘာနဲ့ပြောမလဲဆိုလို့ရှိရင်မြေကြီးနဲ့တူအောင်ချက်မြတ်စွာဘုရားကိုကိုယ်ကလည်းနဲ့ကိုမျိုးနဲ့အာလဝကကတိုက်ဘုရားကဘယ်လိုခုခံတယ်လဲလို့ဆိုတော့မြေကြီးလိုပဲခုခံတယ်
มีจีก็บ่รู้บ่ตกเปียป้าบ่ตกเปียมีจีบ่เลยเลยหลุดิตั้นบ้องบะเนท่องลงสิมะเลยมะเนตั้นอยู่ชะเดอญิจีนำมิวหาที่มีจีบ่มะทวายเปตั้วมีจีเบนะกะรีเจ็ดลุผู้ตะเลยลาลาตะเนอญิจีอะกงตุเล็กกันทาเลอฉิ่งต่ายทา ลาเจลอสุญญีบ่ปั้นฤษาสิบิยอนตนเสยอนตนเฉญีจีอะละเปียงั้นมีบีบ่ไส้ตาเดปั้นเมนี่มวยไล่ตาแห่สุบิรถะเพ่นั้นน่ะตะคาบ่มีญีจีเนี่ยอดุติกะโซเจนในโซเซมโซบูก้าวเจนในก้าวมะแม่มอเอ้อล่ะคันตีเว เอริโลคันตีเตยะเล็กไก่ท้าราหาโกเนกะเล็กเนี่ย9မျိုးแท้อาลาวะกะเนี่ยเล็กเนี่ย9မျိုးแท้บาဖြစ်လဲซ้อนตีกันนี่ราหาบีนลิยแตกไข่นี่ราเวလို့ယူဆရင်လဲရတယ်နောက်ဆိုเล็กเนี่ย9မျိုးတော့တိုက်တယ်อาลาวะกะบาပြည့်သွားလဲနိုင်လာရှုံးရှုံးသွားတော့เนาะ အဲ့ဒါတိုက်တဲ့ပုဂ္ဂိုလ်ကရှုံးသွားပြီးတော့သိက္ခာနဲ့ပုဂ္ဂိုလ်ကဘာဖြစ်လဲနိုင်သွားသိက္ခာနေခြင်းဟာတိုက်ခိုက်နေခြင်းမဟုတ်နောက်မေတ္တာတရားဘာနဲ့တူလဲရေနဲ့တူလဲလူတို့လူမိုက်တွေရေချူးတော့ရေကပူသလားသူတို့အတွက်လဲအေးတာပါပဲ เนี่ยพี่เสกปูตะยานนาริยะตุรกองนี่ยีชูတော့ปูပြီးတော့အေးစေသလားလူဆိုးချိုးတဲ့ยีအတိုင်းပဲตุรกองချိုးတော့လဲအေးတာလူမိုက်ချိုးတော့လဲအေးတာတတ်တလကကြီးကိုမခွဲခြားပဲနဲ့တင်းကြီးတညွတ်တဲ့အေးချမ်းစေခြင်းနဲ့စိတ်ထားยีနဲ့တူတဲ့ကျင့်စဉ်အဲ့ဒါမေတ္တာခေါ် ဒါပြရကဒီလက်နဲ့နှစ်ပါးကင်ထားတာကန္တီနဲ့မေတ္တာညီကြီးတဲ့သူသောသိခဏ်ချင်းရေနဲ့သူသောမေတ္တာဣတရားနှစ်ပါးလက်ကင်ထားပြီးတော့တရားလုံးတိုက်နေတဲ့အာလဝကကိုအနိုင်ယူသွားတာငယ်ငယ်တုန်းကဟောပွဲမှာ 34လေးပေါ့ အာလာဝကယခါဆိုသူယေသောယံလုံးရိုက်ချုံးဝန်စုလက်နဲ့အာကုန်ညှဆိုးရံမူမေတ္တာထားဖရာအောင်တော်မူအဲ့ဒီလင်ကဒါမြန်မာကာထာလို့ခေါ်တယ်သူလည်းရှင်းလုံးနဲ့ရေးတာပဲ ဗဒဝဒကာထာနဲ့တူတယ်မြမလင်ကမြမဂါထာရေးသလိုပဲပါဠိကာထာကိုလည်းရှေးကယဟပညာရှိတွေရေးတော်မူကြတယ်ဘယ်ကဘယ်ကလာကဘယ်စောပြားကြီးတွေရေးသွားမှန်းတောင်းမသိဘူးအဲ့ဘယ်သူရေးမှမသိတော့အောင်ကိုကောင်းနေတဲ့ဒီစာ အဲ့ဒီဆိုဗျာကြီးတွေရဲ့နာမည်ကိုမဖော်ပြဘဲနဲ့လုပ်သွားတာအဲ့ဒါကိုကကြီးညိုစရာတစ်မျိုးဖြစ်ကိုရဆာလေးတစ်ထွန်လောက်ရေးပြီးတော့ဂုံယူရာကတမိုင်လောက်ဖြစ်အဲ့အောင်ရှင်ပါဘယ်စတော့ရေးသွားမှန်းတော့မသိမာရာတိရေက မဘိယုတ်စီတာသဗ္ဗရတေဂောရံပဏလဝကမေခမထထယခံခန္တီသုတန္တဝိဒိနာဇိတဝါမုနိန်တော့တန္တေသသဗဝတုမေဇယမင်္ဂလကံဘုရားတော်ကတော့ဘုရားတော်ခေရှိတဲ့ပုဂ္ဂိုလ်တွေကတော့ဘာပဲလို့ကိုကျိုးကိုစီပွားလေးဒီမှာမသိမသာထဲ့တာ
dan desa da, desa da, dan dada. Tunjuk sahaja ini desa da meda jago guru na jago je, meda jago guru na mabu kandi jago je. Maya jana wada siya mengala awmiye mengala di bawah dubi bahse tadi. Nya sabya ya kan diraku meda daku ha. Demi roru adue, jenau ru adue, jenau jomaru adue. Awmiye mengala apa bahse. Oh ya, piaga alawaga ku ini dale. Jago negu ya saja. Alwaga bapa pribadi sura su matau mana, tiriru, cunoru, cumaru, saya menggalan, awmienya menggalan pribadi, yobi su tau barai, gujugusi boleh cerita, maradirekan, mana telonne, belulonne. Nambara deng tenya long long, nyawi ayo, tegau ayo, muda ayo, tenya long tek. Mana deng daga be sehilau be, nyawi ali deng daga, nyawi mana deng lu shodo abiyo, nauta mana melaro. Tegau ayane muda ayo ma, nyawi abiyo ini cangja. Tayana lojeng dong tuara, cakap macam siu. Tali nenek review dia. Tapi rade insurre buku dia. Era mana diri ka abiyosi dan tapi rade. Mana cangan dan ada leca, tanya lume. Sorry, mana de longe video ada leca, tanya lume. Solo alamaga ka mana de buku. Korang jangan janda. Eka mana, dikan jangan lupa masih. Tadang jangan janda. Tak kelarai. Yakkan. Alwaga beluhu. Kandi tu janda widina. Dikan jangan dihudo. Kau suah yang cizire siayempi. Teknika nak kurele. Danta wiri, yang jenis ini nisneha balai selusi. Tolerance and loving kindness, kanti ne medawabe. Ere kanti ku cinta nyaji ne duangce, medago cinta yene duangce. Ere aje ne bane biasa biasa. Tanya long lene gumione day ni de alaga blue sidawa ambi dan desa eri de gune maya magang tanya hobogu tanya napogu sujare todo miasa ngaganda kudu ngatamu jenu doa egan miato saya mengalang ambi sore mengalati Hodu bhya bhaze dhari, bhavadu bhya bhaze dhari. Ira di, Chesh Rabhya Jide yegere aungcheng gatha pali ma. Maratiri kaya tabaradaya dina boha. Turu sadhama. Manate lone, balone, tabaradaya dina lontaita. Nenek kubah nenek dengar lontang. Eno, di alawaka ku, alawaka nenek sabiya tu, piaro day tamu bawa, tu day tak kena bawa, ku kena bawa, di day boleh, bernama piadale. Suruh. Dan ini disini, cak-cak dan itu.
ตะกะไดโกตละไดกันติไดโซเดไดตงไดหาเนาะเนจิอกอสัตนี่เดเหมี่ยวเผ่อสวนซงเบสบุริปาเยเหมี่ยวเผ่อสวนซงเบอะไรไดตงไดมาตะกะไดกะเหมี่ยวซงตะกะไดกะนี่เหมี่ยวเผ่ตวายหิมุตตาเบชิโด อัลวะกะนะบลูจีณีเดณียาเบกะตันเยอนอกยอนยอนสีมาเดโลป้ายอะอาลวีไตปีสุราชิตะวะติเนยูธนา 30 เปวีเดอนิเลย เออพ่อพี่รถเทนน่ะตาวดีเนี่ยยุทธนา30ไปวีเลยဆိုလို့ရှိရင်ဒီအာလဝီဟာလည်းပဲဗာတိုင်းထဲမှာပဲဖြစ်တယ်။တာဝတိเนี่ยတစ်ဆက်တည်းဖြစ်နေတယ်ယုသနာ30ပဲဆိုတော့အနည်းလေးပဲသူလည်းပဲ ကောသလတိုင်းထဲမှာပဲဖြစ်ကောသလတိုင်းပြောတော့ကသာဝတိသာဝတိရဲ့အနောက်နာယူသနာ30ပဲကွာဝေးတယ်အဲ့ဒီမှာအာလဝေပြီဆိုတာရှိတယ်အဲ့ဒါအာလဝေပြီကလည်းဘယင်တပါးသက်ကတိုင်းကအဲသာဝတိကလည်းဘယင်တပါးဆိုတော့ တိုင်းနဲ့တိုင်းဟာနေချင်းဆက်နေမီးရဲ့ဖွဲ့စည်းပုံလေးတွေကနော်သိမဝေးဘူးဘယင်တပါးစီတပါးစီအုပ်ချုပ်တဲ့နေတွေကကိုဖြစ်သွားတဲ့ဒီဝုဒ္ဓတို့ဝုဒ္ဓကြီးဟာကောသလတိုင်းထဲမှာရှိနေသောအာလဝီလာအာလဝီကတိုင်းတိုင်းလာတိုင်းသောလသမှာအာလဝကတိုင်းလို့ရှိလား အဲ့ဒါကောင်းကောင်းသတိမပြုတ်ပေအဲ့တော့ပြောမှာကပါလဲလို့ဆိုတော့သံဝတိရဲ့အနောက်နာယုဇနာ30မြတ်သာပြည့်တဲ့အာလ30မြတ်သာဝေးတဲ့အာလဝေးပြီးမှအုပ်ချုပ်တဲ့အာလဝေးမင်းပေါ်ဗျာကောသလတဲ့အုပ်ချုပ်တဲ့မင်းကိုလည်းကောသလမင်းခေါ်သလိုပေါ့ ကံသိတဲ့အုပ်ချုပ်တဲ့မင်းကိုလည်းကံသိမင်းခေါ်သလိုပေါ့တက္ကတဲ့အုပ်ချုပ်တဲ့မင်းကိုလည်းတက္ကမင်းခေါ်သလိုပေါ့အာလဝီအုပ်ချုပ်တဲ့မင်းဟာအာလဝီမင်းပဲအဲ့ဒီအာလဝီမင်းဘာလို့ထားလဲလို့ဆိုတော့စည်ရေးလက်ကျင့်ကံလုပ်ဒါနေစတိပေါ်တာတွေရဲ့ချင်းချောက်ကျူးကျော်မှုတွေကိုလည်းပဲရှင်းလင်းသုတ်သင်ဖို့ အင်းဒီတဲ့တိုင်းပြည်တွေကိုလည်းစိတ်အင်အားပြဖို့သမင်လိုက်တယ်ဆိုပြီးတော့ဟန်ဆောင်စကားသုံးပြီးတော့စည်ရည်လက်ကျင်ကထွက်လို့အာလဝီဘယင်စည်ရည်လက်ကျင်ကထွက်လို့စည်ရည်လက်ကျင်ကလုတာကိုသမင်လိုက်တယ်လို့ပြောတယ်တကယ်တော့သမင်စားခြင်းလို့လုပ်ကြတာမဟုတ်ပါဘူး သဘောတကနေရှိရင်လည်းပြေးရောနေသာကျူးကျော်တာတွေလည်းပဲပြေးရောအင်းဒီစတိုင်းပြည်တွေလည်းမကျူးကျော်ရဲအောင်ဘာပြစိတ်ရေးပြအင်းဒီရွေကျက်သုံးပါနဲ့သမင်လိုက်ဘယင်းနဲ့စစ်တပ်ကြီးဘူးမသေးတာပရိဒီတော်တဲ့သမင်လိုက်သမင်တွေ့ပြီးကန်ဝိုင်းထား ကိုအပေါက်ကိုကိုလုံးအောင်ထိန်သမင်းကိုမိအောင်ဖန်သမင်းကမိအောင်မဖန်နိုင်လို့ကိုအပေါက်ကိုမထိန်နိုင်လို့ကိုတောင်ယူတဲ့လမ်းကြောင်းကတည်းသမင်ထွက်ပြီးသွားရင်အဲ့ဒီကောင်တောင်အဲ့ဒီကောင်အဲ့ဒီသမင်နောက်ကိုရအောင်လိုက်မိအောင်လိုက်သူတောင်ယူရမယ်
Tadiga wode tabi. Alawi bayin thamen like fun. Thamen ga bayin daga ni tue bhiwara go ya no. Ero bayin duchama de sikan dutao. Duchama de sikan ne ubere go. Dukore yudhi do abhi. Duttaga tue bhiwara thamen go. Dukore leya. Ashe hong a biga, Mamela nini mia neshemi and so. Do a jolay and the men who meet it. Be a meet it. A miaji ne jom bima for meet. Another man fa, Father meet of the men on the bye bye. Jolay J. Lee a yemia. I mean, by lady, she beat a time, beat a piano. Do that, do the daughter of the man, let her sit at Gia. Do be in that, John Darby. Bian Lama, she the la. Lamia, Mali Villa. The Shad Dame, beat me, I want all the villa. Does that Bian beat a three in the genius song? When you got the man, a by lady, and a by time, beat a piano, do it. You're like Jara. Tapi memang dia tak nak bapa je lelu solo. Begini kata mereka pun lah. Asyik kong le dek nyawa ini kuah, ngaruh mori solo wenara. Ani mah blue ni tu, ani nyawa mah blue ni. Alawi dia ni nyawa ni mah, domisili ngah solo le. Tapi memang jauh begini, jauh begini bukan kami tadi dah bahu, jauh begini, ani, jauh begini ceye ma, mebi ma, alwagai be ma ngasih, tu kan bumi tadi wadah, memang ni mana ni lekang, tu be ma ye. Bina ma bumada diwadari miya ishi ma bo. Tanaka pomiya dara li duru cha jaga. Tu bima ye abbo kaunghe ma. Tu bima ye abbo ma ho ho didi amai deya majaya o. Oh. Sagari, tan sagari ye bhi abbo amota. Pai kone po li, tan pai kone, chi pai kone. Pagoni ne boga mota. Mima ji am ji ma takhandana. Eri na ma athayma ka nyaombe. Pini ka molo so nyaombe ye bhikho lai da. Bhalu ka gharapan. Sabe. Piro dhara ka biore dhusane. Alwa ka bhaima ye. Apo kaunghe maare. Nabi mani, nabi mani. Agadatha divadari. Kaane? Myojiri ma, eini ha, eijin sa sa, chanjin sa sa, taichin sa sa, nijadalu vene. Kaange dekwen no, kwella mashivu ne. No, nabi mani, nabi mani. Nijara. Turova leku ame miyahu. Turova leme miyema miyena. Namjiye muso dilure, turova leme miyena o. Eri nabi mani ye acya-acyama. Ko miyori yuari ma lani pautadu lupe. Tualan lan lani shire. Nadi baluri dhwaje ye. Bumiyatai kaumu boga madhwabu. Ay jare langa dhwara. Dere gojire kaunigara kaungega. Ako lo chotara. Era ko dekraga piyotara. Sebe zazya kaunta di. Angandare ma. Mamiya na ilo da nabi mani ya. Ako lo sene. Yang kamu uji lupa, landa kamu uji lupa, dojo kamu uji lupa. Kau lom sih. Kalau bapa leh lu suruh piaga. Pala ada temen lini dengji de. Alamak ayat di temen lini kau sanggup ngarut lo. Temen lini nabi mensa ro ngarut lo pa.
Tasare mabau, ngaluji. Belua lemu kau. Tapi dah kau ni lethure boleh tu boh. Biar, misal. Suruh alamaka. Belugu, alawi bayanga tau macam. Ngah bersabar ni. Ngah ada gua cinta gua beba. Menteri, menteri gua luta yau tayau saya orang asam. Lep kujo share menesu. Tu ada cinta ya ya bu, menteri gua bayang, belu gua malu tayau set. Alamak belu gua lecina. Bayangi demi pandu lupa, ngalai saja bapa luri panca pan. Di negara saya dia uz saharome, di negara dia uz saharome, ngapa panu? Isi juga. Dunia bi bima negara ini Taiwan visan diomba. Alwi bayangi gadibu doare, di negara dia ngalusa me, me. Nah masalah, luda dendi dia usaha yang jenah pas, ah jenah, saya ni wari itu, lemah di itu, tu wari itu jah. Saya dulu dekai molo, saya dulu rata biar, sahaja saya dulu rata bepa mula. Kedi biude, kedi, no, kedi tu ada ni tadi ulisan ye, saya dulu saya molo. Erang sih ada gerigu, tapi rata neta duli saja rapi do. Begini dorengan itu ella. Tu joso sausai ni jare membeda netui. Membeda kadu begini janda zaman labi si joja. Adu terkere begida ga. Dosa kali juni lah. Ini benda aku ngara belune juga resoran, mabiyahu. Jangan doa biang yau doa. Negara Gaudika amajilu biar. Mangara deh nampu lojo ye bojo jine dubale. Dan ye bojo jine domoh ye jojo jipo. Tak boleh mula nyonya kene dah mui bo. Enaku kopi do turu biora. Hei, negara Gaudika amaji. Ngadoga diantara do nyomai aje wenala ida belune duilare. Beluga ngah sama lo lo do ngah masalah ni lupa. Mereka ni luti awal saya boleh ngah sama lupa dah kene. Kadip biaya no ngah dili me. Erah me ngah do eda songe yang tawon sile. Pas songe am. Nyawa ni itu abisah beluga dene luti awal saya. Tu tanya apa sih yang boleh anda buat? Tanya luri ko baru kali, baru sahaja. Tengah degu gongsan ni, ada mika rasa, tanya masalah ni mensora, damiuk. Kau juga siwa berji, tapi juga siwa berji. Enak negara kudi ka, maji ka, luri tanya baru luya mule. Hei kau lewat ekwa, mencau ni deh mah. Di mencau ni deh, di rancau ni deh luri. Mian isi. Eni luri ko jis dengan le, dene dia tu biru blusa jual aje, biru ekwa. Kalu dia le di rancau biru habi, tada mata ya di rancau. Ha dah soye lewat esu biru. Negara Gaudika, amaji kah. Bayar amino, desa roh kahne ane apa? Tambah kahne, tambah ni gua orang ni. Hei, jenari alam.
อนิจจังสังเตยยกหนีได้ก่อนยีโมชุบพี่แล้วถั่วละแกแม่งก็หล่นไล่แม่เล่นเนี่ยเปียอนิจจังสังโซยาบ่ซอบ่เนี่ยเปียตะยาแม่งก็กูถั่วแกแม่งก็หล่นไปแม่เตี่ยวไปเตี่ยวไปอัญญีไม่รู้ ตัวว่าเบียวป้าป้ายิ้มโชว์ไปแล้วถั่วละเดี๋ยวอะไรลดออกมาสูงดีจ้ะเรามาอาตารีเนี่ยเปลี่ยนเช็ดอะไรทำไมโอ้ยท่านย่อไอ้ที่ทำไมโอ้ท่านอาลวีบีอป้าวะโดนสักกันยังไม่ตัวบีก็บลูซ่าตัวจุ้ยตัวท่านทำไมโอ้ท่านล่ะเนี่ยลูกเดียวยังไม่เอายาวดันเนี่ยทำไมโอ้ภาษาบุเอริลูปันซ่าบลูอะ อาเด็กเอาลูกสาวสเปนเลยว่าอายุเรื่อยๆว่าไอ้มาเด็กๆก็พี่ชายเลยลูกเดียวก็ว่าเลยท่าเลยบ้านเด็กดูเรื่อยๆเลยทบะเคกลีมีอ่างว่าเดือดลูกเบรดมีเลยอายุเรื่อยๆจะเป็นเด็กของลูกสาวเรื่อยๆเลยแต่จะอะไรบ้างวุฒิวะเสวินซาเสียก็อะไรบ้างตัวก็ตัดตาโฮมาพี่ อันนั้นว่ากันตัวเขาเจนดีวุฒิเรียกองค์เจนนี่กันงั้นเหรอเดนี่เดียวเดียวเดี๋ยวเดี๋ยวจะเรียนรู้ดีเดี๋ยวเรามาจะเรียนรู้ดีว่าเลยกองช่วยน่าจะรอตัวกองไปช่วงไหนดอกอาจารย์ต้องชี้ดีไหมรู้ดีกองกองทัพมาเลยดอกบรรลุสาช่วย ไม่ยี่เจ้าอาลูกมาวิทำนี่แล้วก็ลงชอบก็ฮะเอร่าสิบลูซาจีบลูเดียวบลูลูยามเลยเดนิดเดียวยาวลงไปสิ่งนี้เอาช่วยเอาเงยเอาเอร่าทุกเรื่องเนี่ยมีอะไรหลังจากหลังจากหัวหน้าดีน่าทุกเดชชาติเอร่าทุกคนก็เลยเดือดร้อนโคตรสูงพันบีรบลูซาจุยระเบ้ฮะเดี๋ยวเรา ไม่ยังเนี่ยเบียงอาลวีมาชิบูเลยมาเดียวล้มยาวเองบีอ่ะเดียวล้มบดุดเดดีประมาณสักนะบดุดเดดีก็เดี๋ยวมาบีอ่ะสุดเลยได้ไหมเล่าด่าแล้วประมาณช่วยเราจีชาด่าน่าจะชีเราเนี่ยดูไม่รู้ดังไม่ชีเราอาลวีเดบีลงบาปเยอะตัวโคตรเต็มตัว เป็นยังไงป้าเนี่ยบลูซาจุ้ยเลยสุดแล้วตะคุ่มชีโร่เป็นยังไงตะคุ่มเรื่องเกาหลีช่วยเราชาติอะไรเรามาตะคุ่มอะไรเราโอ้เกาหลีมีชีโร่เป็นลมเลยเอร่าสุดเลยจริงเด็กก็บอกตีว่ายาวนี่เลยบ้าอู้บ้าอุรีก็สาช่วยกว่าเอ็มยี่เด็กพี่ลุงอ่องอ่องช่วยช่วยจริงมีอ่องตะลุ่มพี่เนี่ย เบียนด้วยเด็ดด้วยเด็กบีกับเด็กบีนี่เบียนเนี่ยมีท่าสุเด็กเสียงเอ็ดด้วยเด็กตุกิตาดีเด็กบีอ่ะแต่บีด้วยเบียนกับเด็กบีรำโหเบียนด้วยเด็กบีกับเด็กบีอ่ะอาลวีมาพี่นี่ถ้าจะเมฆงมีมีอะไรยากเกินสุดอะห้องเมฆ ไอ้ลูกอะไรช่วยลูกกูมีอะไรลูกอะไรเล่นได้บีกับทุบพี่กูอันนั้นก็เลยตัวเราจีอาลูกได้บีกับทุบพี่จ้าได้บีเลยลูชอบด้วยนี่กับเราจะนี่มาไม่ได้ไอ้นั่นสโลเชคลีรีช่วยกูคลีรี วิกาตาคลีรีช่วยคลีรีกงมีมินีนัตตาเตยาวจันทีเรจีแต่ไม่ใช่เรื่องคลีรีเล็กกงมีคลีเมรีเล็กทวีกงมีกงวันนี้เราทวีกงมีอาลวีคลีมันมวยเอวไม่มาเลยทุกอย่างทุกสัญญาเดี๋ยวเราต้องยึดใจจังจุดเดียวไม่ฮะ
ကပ္ပသမိုင်းမှာရှိဘူးတယ်နော်ဗုဒ္ဓဘာသာသမိုင်းကပြောတာမင်းဆိုတာတိပ္ပိခံတာအောင်လုပ်ပြရမယ်ကိစ္စကိုတော့သူချမ်းသာဖို့အတွက်တိပ္ပိကသိပေးနေရတယ်အတ္တမိကရာဇာဆိုတာအဲ့ဒါ ဒါနံတိရပရိစ္ဆာကအိဇံဝံဘဒဝံတပံအေကောတံအဝိဟိသိသခန္တိံသအဝိရောဒနာမင်းကြရဆေဘဘယ်မှမရှိဘူးခန်းချောက်သုံးသားလေးအလဲရောက်တော့ဉာဏ်ဖာမှာများမြတ်စွာဘုရားကလည်းအဲ့ဒီကြတော့မှထွက်တော်မူတယ် ဘုရားထွက်နောက်ကြတယ်လို့အလွန်ညံနေတဲ့ပုဂ္ဂိုလ်တွေပြောချင်ပြောလိမ့်မယ်နော်မပြောရဘူးဘုရားဘာဖြစ်လို့စောစောစီးစီးမထွက်တယ်လဲဆိုစောစောထွက်လာရင်အာလဝကဘလူကိုဆုံးမလို့မရဘူးဘာဖြစ်လဲဒေါသတွေတဟုန်ထိုးတက်နေ စိတ်တွေအလွန်တက်နေတဲ့အချိန်မှာဘယ်သူမှပြောပြောနားမထောင်ဆံလို့ရရင်ကြည်ကြည်ပြောရင်ညာနာပရိပါကကာလမရောက်သေးဘူးညာရင့်ကျက်တဲ့အချိန်ကိုမရောက်သေးဘူးဒါရင်ကြည်ကြည်ပြောတာစိတ်တွေသိပ်ထန်ပြီးသိပ်ချမ်းတမ်းနေတဲ့အချိန် ဟောင်းဟောင်းတောက်လောင်နေတဲ့မြေပုံကြီးထဲမှာရေကလေးလက်တစ်ခုလောက်ထည့်လိုက်လို့ဘာထုမှလဲအဲ့ဒါမျိုးဖြစ်အဲ့ဒါကြောင့်မီးအညွန့်ကျိုးတဲ့အချိန်ကိုစောင့်တယ်လို့ပဲအလာဘကရဲ့စိတ်ဓာတ်တွေကြဆင်းတဲ့အချိန်ကိုစောင့်အဲ့ဒါမှာမြတ်စွာဘုရားတတ္တလောကကြီး ကရုဏာသမာပဖြတ်ပြီးတော့ဒါနေ့6ချိန်ကြီးတော်မူတဲ့အခါတခုသောညနေစောင်းကြည့်လိုက်တော့အလာဝကဘလူလိမ္မာဖို့အချိန်ရောက်ပြီဒီလိုပြောရင်ပိုကောင်းမယ်အလာဝကချီကုန်လက်ပန်းကျနေပြီလူသားတွေစားထားတာလည်းညီးနေအယိုးလည်းတောင်းလို့ပုံနေပြီလို့ပြောနေ ကြောင့်လို့သာပြောတာအမှအယိုးပါစပြတာအဲ့ဒါမြတ်စွာဘုရားကငါဆုံးမမယ်ဒီဘလူးကျင်းလိုက်တော့အလာဘကဘလူးကဟိမွန်တာမှာမီတင်တက်နေတယ်တဲ့အစည်းအဝေးရှိတယ်တဲ့ဟာအဲ့ဒါဘာတော်မအောင်စရာဟေးဘလူးတွေလည်းပဲမီတင်တွေကွန်ဖရင့်တွေနော် တယ်လီဗီရှင်တွေဘာတွေတော့ပါပုံမရဘူးမီတင်လုပ်နေတယ်ဟိမွန်နာမဘလူးမီတင်ဘလူးစီဝေးအာရကဘလူးကြီးကကွန်ဖရင့်တက်နေတော့ဘလူးနှစ်ကောင်ကနောက်ကျတယ်ဘာနဲ့ဘာနဲ့နောက်ကျလဲဆိုတာဒါဒါဂီရီနဲ့ဟေမဝဒဘလူးနှစ်ကောင်ကစီဝေးနောက်ကျဇေဒဝန်လာပြီးတော့တရားနာနေတာ တရားပွဲကညနေဆောင်မိုးချုပ်ခါနေမှာပြီးတယ်ဘလူးနှစ်ကောင်ကဗိမာန်နဲ့ကောင်းကင်ကနေဟိဗဒါကိုသွားမလို့အခုနှစ်ကရောက်ခဲ့တဲ့လမ်းကြောင်းလေးတွေအတိုင်းကောင်းကင်မှာနတ်ဗိမာန်တွေကပြည့်နေလို့ဗိမာန်တွေကြားကလမ်းကြောင်းတွေသွားတော့လမ်းကအာရဝကဗိမာန်ကိုရောက်တာဂီရိနဲ့ဟိဗဝဒဘလူးနှစ်ကောင်ရဲ့ယထာ နာရထားအလကဘိမှန်ပေါ်လဲရောက်လဲရောက်ရှစ်ဆက်မုန်းလို့မရဘူးတဲ့လေမြန်ကြီးရှေ့မုန်းလို့ရမယ်တဲ့ကောင်းကင်မှာရပ်ပြီးဆက်လဲနေတယ်ဟာဘာဖြစ်လို့တို့ရထားတွေရှေ့မသွားလဲကြီးလိုက်တော့အောက်တဲ့တဲ့မှာဘာရှိအလကဘိမှန်ရှိအလကဘိမှန်ထဲမှာဘာရောက်လဲဖျားရောက် မြတ်စွာဘုရားကညနေဆောင်ထွက်လာအမလကဘိမှန်ပေါက်ရောက်ဘိမှန်တကားမှာဒိဋ္ဌိဆောင်ဘလူလေးတစ်ကောင်ရှိတယ်ဂတ္တရပ
अरे गड्रबा बलूले ज्यादा ब्योरे हे बलूले अलव गड्रबा ना अलवा भई माने मद्या ना अनायु मे बलू माने गोदिया हो मे मैं डगा फोन बेबास हाँ मैं फोन अलवा बलू बात चैन है दई सूर है ना ओ गए बुरे मा सारे थे लोभे पूरा ले रहे ना ओगे सारे बैठे लाए फिर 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 मीर दलोबे अनागा से सोए ऐरी टाइम क्यों भी आलू ले अल्लू के चेका बोले अल्लू के दे चो दे में ना खाने ले में कोई में भी ये वो कोई भी बागवा देन्या रे बा बलू ले या कोई भी जेने कैसा बलू ले कदरा बागा ऐरो भैया भाभियों ने सुना मैं सा भैया ये तभी तो दूध तापियों में पीवी तो हमें मैं दिखाऊं ले या शिम्पियानों का ने दबोची ची डाल लाए यान दिकरनी यान डंगरोही तभी तो अलावा का बलू सीवे में तो अभी तो दंपो में पीवी तो हम तभी तो आधे दंपो लो अलावा का बलू सी बयाव देगे शिम्पियानों का ने ची डाल लो मैं कैसा होने का उन्हें यहाँ ले धामियूरी भें वो वाला बलू लगा मालेशिया ना लगा मालेशिया ऐसा व्यास व्यास का बेमाने वेंडर बलू मारे का सी जो चेंज इतने व्यास व्यास का दिया वो ये जेम्बा अलवा का ये मिमियारी ने दिया हो ऐरा दीरो माँ तीस हो रहा है गदरा बा बलूलिया भैया यादव भी ठे यादव भी दीरो माँ अलवा बलूजी को ददें पीरा मैं सौ सीधे में भी वो ना जा भी पीरा दिकांगली ने ने दूले बेलाई ने अलवा ये कोरमा बोला भई माने याऊं ने भी ตัวเฮ้ยตุรุบิยอสีวิตุญญาริจ้างก็ไม่ไปลงล่ะดินิญญานี่ไปยောက်ถ่าเว้ยแท้ဝင်ตั้วพี่ติติไมค์แตกก็ไม่ไม่พาไปโหลตะกาพ่นไปเลยจ่มมาพ่นบุตัวตัวเด่นဝင်ตั้วล่ะตัวดาริเลิกเอลโหลโดตาตากิรีเนี่ยเห็นมาวะดาโหลยောက်ล่ะยောက်ล่ะตาตากิรีเนี่ยเห็นมาวะดาณบลูยีณบา อะไรว่าการูเมียกังก้องไล่ถากว่าบ้ากังก้องน่ะแม่ไม่เผ่แฟนเนี่ยไม่เผ่มาเนี่ยพญาจั่วลาดากว่าโดเมียเผ่ดาโดเผ่มาตะค้ามาบ่ล่ะไม่เผ่มาเนี่ยยောက်เอ้อแม่ด้วยบวชกังก้องน่ะปูกว่าบ้ากังก้องน่ะเนี่ยกังก้องน่ะนี่บาริไม่รู้เจ็บปูบาจาตอริปองเนาะอัตตัตตะตัตตะกถาดุกขะ ดรันเตยะไม่ရှိတဲ့ปุคคลတွေအတွက်ดรันเนี่ยပတ်သက်တဲ့กถาဟာဒုက္ခတာဖြစ်တဏ္ဍဂိရိเนี่ยရေးမှမတတ်ရဲ့စကားဟာသူပါတိတဝါစာသူကထာမို့လားဒါပေမဲ့အာလဘကလူဘလူဉာဏ်ကြီးအတွက်ဒုက္ခတာဖြစ်သွားဒါတွေကိုဒကရာတွေကရေးထားတာအတ္တတသဒါကတာဒုက္ခတာ โดสีละตะทีละกถาทุกขะทาโดปัญญาตะปัญญากถาทุกขะทาอวิญญาณปัญญาไม่ล้นละในปุคคลฤทธิ์ปัญญาเยสการิหาอฉินิอลกะสการิอฉินทีละเป็ดนี่ในปุคคลฤทธิ์ตีละเยกุจีสุฤหาอลกะบามาโยมชื่อตระเตยะไม่ရှိในปุคคลฤทธิ์ด้วยพระญาติยะตังฆะเยกุจีสุหาฉินิเป็ดอะไรอย่าง เนี่ยฮอดเลยไม่ฉิฮอดอ่ะตระเตยะไม่ရှိတယ်လူလူဘုဒ္ဓံဘုဘယ်တော့မှတော့ပြောလို့မရဘူးအကျင့်ပြနေတဲ့ပုဂ္ဂိုလ်တွေတည်ရဲ့ဂုံကျေးဇူးဘယ်တော့မှမပြောလို့မဖြစ်ပညာဝါဒနာမပါတဲ့ပုဂ္ဂိုလ်တွေတည်ရဲ့ပညာနဲ့ပတ်သက်တဲ့စကားတွေပြောမရဘူးကထာသုံးပါးတရိဌာမေကံကောင်းလိုက်တာဆိုတော့ अलवा का बलू असी हुई को
Sorry, the Kubi, cut out the Denkamido. See, we come in my own name, you love it. Any matai buesa. He bought that Dangani Bidoma. Kila that down bore, Kila that down digging a Berama Madeu. Kila that down bore, Kale. Kongan, if you send me the nature like down to the chowdy, Colon Chiron and Nilendo, Blue Chiron and Nilendo. Wow, another meaty point below. Down you cheat on. We don't want down take any all like Nahe Alamaka Ocha. Any other Sabuti Batakulu or Gongjari. Dora Tambien. You know, Degabalo, Chari, and then you leave us with our Tangaraga, Sammy Lu Yeta. Araga Beluia. Remember that when it is a mess of Yahoo Jingwade, Nahi Alavaga to the Abnan Deku. Bonaga Balloon. What have you made? Two young Azaro. What have you look at nine? Nine, we do that. I'm not going to do yard. Eddie, man, I have Ponaga. All I did, man, let's worry about a coach. Gather back, they are letter. With a young Nadago. Queen, a dear to him, Panzembio. Then we lay with all. They love you at a bogot in a concave, Sammy. Anodilla Sonya. When the Gion sounded a wither Jonia at the Catababia Lega, Eddie and Nanyi de Huha, the Buddy Bama, a gongchat. Nanyi Liva. Now the Dangara. Mada Danga, Midami. Baba Wadi, no? The Chene Bari Surele, Hula Mola Madeo. Kona Sound Day Kanwe, Mimaton Bene, Lea Biambe. Any Baba Wadi, Kona Bira Mene, Luja. Luja. Chabama, Balibine, Puda Mini Ya. กุฎาบินีกับบาบาวรีย่าได้เฉยมาโหเมนชอกหยอกออเป็ดน่ะเช้งชอกเป็ดน่ะงาแห่กุฎาเอริอตันสมุทรีบาตะคุยอกงจาเด้สมุทรีบาตะคุโลจาตออตันนี้4บาองค์นกะบลุเยออตัน ตะยามิบาเซเนี่ยวิเศษจองคุณเนจีขောင်းเนี่ยอตันกุฎามินีบาบาวรีကိုย่าတော့เลยยုံตันပြီးတော့อ่อได้อตันอารวากะบลูยีကမြတ်စွာဘုရားကိုတိုက်ခိုက်ဖို့လာတော့ချိန်မောင်းတဲ့อตันအဲ့ဒီအတန်းကြီး၄ပါးညမှတ်သားစရာကောင်းလို့ထည့်ပြော အလဘကဝတ္ထုကစိတ်ဝင်စားဖို့ကောင်းတယ်။ဒါတော့ချမ်းတန်းတဲ့သတ်တော်။အဲဒီမှာကေလာနာတောင်ပေါ်ကနေပြီးတော့ပြစ်တာလက်နဲ့ဒီကိုးပါ။နံပါတ်၁ဘာဖြစ်စေလဲ။မိုးသီးထန်စွာရွာစေတယ်။နံပါတ်၂ဘာဖြစ်စေလဲ။လေပုံတိုက်တိုက်စေတယ်။နံပါတ်၃ဘာဖြစ်စေလဲ။ကြောက်ခဲမိုးရွာ။ นำ4บาเพิ่นดาโมหลั่นโมยัวนำ5มีจีโมยัวนำ6ปลาบูโมยัวนำ7คนเนี่ยเฟนโมยัวนำ8ชื่อญญโมยัวอันนี้โมยีชิมโยยัวพี่တော့มาตะล็อกก็ลงหม่องฉะไปหม่องแม่ไปว่ามั้ยเนี่ยตัวแรกเนี่ยโมยีชิมโย Nenaji Gobalo Bio, Takebo Gumulu Bio,
เมษาพญาเยฉีรอยิงโอ้สะเบบ้านญาลีบ้านฮล่ะอู้ชอกบ้านบ้านเมียวสงเมษาพญาฉีรอยิงชิ้นนี่ได้ไดแม้ปั้นนี่ปั้นนี่ปั้นนี่ตู่โมรีหาอกลงพญาฉีรอยิงมาปั้นนี่ผิดตัวแล้วเนี่ยโกမျိုးเนี่ยได้ตาเอ้อล่ะโกชี้ด้านมาเปล่าถ่าเด้ อาลาวากยะคาโสตุญิตองยันลงใหญ่ชုံหวันสุเล่นแหนอ้างโกญิโซยันมุเมตตาทาพะยาอ่องดอมุบลุเป็ดได้ได้ลูกแค่ลงไม่ได้แม้สอพะยาดิเฟน power เนาะไฟท์ดินแมทีเรียลไฟท์ดินเวปันมะหุไตไคได้เล่นแหนมะหุ ခုခံတဲ့ပါဝါဟာနှစ်ခုတည်းပဲခန္တီနဲ့မေတ္တာခန္တီကဘာနဲ့နိုင်ပြောလဲမျက်ရည်နဲ့တူအောင်သိခံကြမေတ္တာကိုဘာနဲ့နိုင်တာလဲရေနဲ့တူအောင်လူသားတွေကအမျိုးအစားအနှံ့အစအကွဲအယုတ်အလအမြတ်မယူပဲနဲ့အေးချမ်းအောင်လူသားတွေအတွက်ဆောင်ရွက်တာမေတ္တာ အဲ့ဒီခန္ဒီမေတ္တာဤနှစ်ပါးနဲ့မြတ်စွာဘုရားခုကံအနာဝကကလက်တဲ့ကိုမျိုးနဲ့တိုက်တယ်ဒါကိုဆိုဘုရားကြီးတွေကရေးထားတယ်မာရာတိတွေကမပိယုစီတန်သဗ္ဗာရတိမနတ်တိုက်တာတဲ့လွန်နေမနတ်ကညာဥယျာဉ်လေးပဲတိုက်အနာဝကကတညာလုံးတိုက်ဘောရံကျန်တာလိုက်တာအဲ့ခါမှသိခံဖို့ခက်လိုက်တာ ဒါပေမဲ့ဘုရားခန္ဓာထက်တန်ကြံ့ကြံ့တန်တန်တိုက်ခိုက်လာတဲ့ယက်ခံဘလူကြီးကိုခန္တီမေတ္တာသုတ္တန္တဝိရိယခန္တီနဲ့မေတ္တာဆိုတဲ့ကောင်းကောင်းမွန်မွန်စီစဉ်ထားတဲ့အစီအရင်ဖြင့်ဇိတဝါအောင်ပြီတန်တေဇာသာဓမ္မနာကို တို့အာလာဝကဘလူကိုအောင်မြင်တဲ့တကူတော်ကြောင့်မေဂျေနုဟံအေခံမြတ်သောဆရာမင်္ဂလာအောင်မြင်ဆိုတဲ့မင်္ဂလာသည်ဘဝတုဖြစ်ပါစေတည်းချစ်စောပြာကြီးတွေဒီလိုရေးပြီးတော့စုများတောင်းပါကြတယ်အဲ့တော့အာလာဝကဝိသဝန္နမင်းကြီးမှာတဒါဝုဒလန်သွားလည်းနဲ့အလွန်တက် ပညာမင်းရဲ့ဝရသိလက်နဲ့လွန်တက်သဘုဒ္ဓရဲ့ပြည့်ရေခမ်းမယ်ဘုံပေါ်ပြည့်သစ်ပင်နေကုန်သေးမယ်မီးလောင်မယ်ဝိသနမင်းရဲ့ဂရဝုဒလှန်သွားလက်နဲ့ပြည့်ကျင်တဲ့နေရာပြည့်လက်သတ္တဝါဘယ်ကောင်သိစေသတိဆိုလျှောက်ပြီးလှန်သွားထိုးပြီးတော့ဒီကရပြေးသွားမှာထုဇန္တာယမမင်းရဲ့ နယနာဝုဒနယနာဆိုတာမျက်လုံးယမမင်းကသတ္တတရားကိုသူနှိမ့်ဆက်တော့မယ်ဆိုရင်မျက်ဆောင်ထိုးလိုက်အဲမျက်ဆောင်ထိုးခံရတဲ့ပုဂ္ဂိုလ်တခါတည်းသိတာပဲယမမင်းရဲ့မျက်ဆောင်လူမရေဘူးဆိုတာဟုတ်လားသူသေးစေတဲ့ပုဂ္ဂိုလ်တွေမျက်ဆောင်ထိုးရင်လည်းအကုန်သိကုန် ယမမင်းရဲ့မျက်ဆောင်လက်နဲ့အမလေးကတော့ခုပြောတဲ့အာရဝကဘလူရဲ့ဒုက္ခဝုဒဘွဲပြူပစိုးလက်နဲ့ဆန်းကျဲတဲ့လက်နဲ့ကြီး၄ပါးဩတတ်တော်လောကကြီးဒုက္ခပေးမဲ့ပစ္စည်းတွေအဲ့တော့ခု တနေ့လုံးတိုက်တညလုံးတိုက်တနေ့လုံးမဟုတ်ဘူးတညလုံးတိုက်အာယုတဲ့မိုးလင်းကနီးတော့ဘွဲပြူလက်နဲ့ကိုသူပြစ်ဘုရားရှိတော်ရင်ခြေသွေးပေါ်ဝါလေးဖြစ်သွားတော့ကုန်ပြီလက်နဲ့ကုန်လက်နဲ့ကုန်တော့ငါဘောဓမဘုဒ္ဓသီခံအဘလောက်ကောင်းတယ်လဲငါစမ်းမယ်
ญาติญาติก็ญาติก็ลั่นออเลยกีฬาตะดอมบัวก็หนีไปတော့นิกขมะตมนาเวบาเนี่ยก็ถั่วแค่หลอพญาถั่วตัวบวชน่ะยောက်တော့ก็ถั่วล่ะบิไม่บาหลอกอิกขันไหนล่ะมะขันไหนล่ะสั่นปวิธะตมนาวนไหลโอ ဝင်သားပြန်တယ်ဝင်ပြီမင်းပါလို့ထွက်ခဲ့ဦးကိုတော့ဝင်ခဲ့ဦးကိုတော့သုံးကလောက်တယ်ဟာထွက်ဆိုလဲထွက်ဝင်ဆိုလဲဝင်ပြောရဆိုတာတော်တော်လွယ်တဲ့ဂေါရမဗုဒ္ဓပဲအဲဒီတခါထွက်ခိုင်းမယ်အမြဲထွက်နိုင်ရင်တော့ရှင်လည်းကြောင်းကြိမ်ဆွဲပြီးတော့သမုဒ္ဒရာထဲငါပြစ်ချ သောမောကင်္ဂာလည်းပြစ်ချသောမောရေကင်္ဂာမြည့်ရဟိုဘက်ကပြစ်လိုက်မြတ်စွာဘုရားကိုထွက်ခဲ့အောင်လို့ဆိုရောဘုရားမထွက်ဘူးกว่าတဲ့စတတ္တယအကျင့်ထွက်ဝင်ပြီးတော့စတုဌအကျင့်ကြတော့ထွက်ဘူးกว่าတဲ့ယန္တိကရဏီယံတံကရောဟိမင်းလှုပ်ရှားလို့ငါမထွက်ဘူးဘာဖြစ်လို့မထွက်တာလဲ ငါသိတယ်မင်းငါ့ကိုခြေတော့ကင်ဆယ်ပြီးတော့သမုဒ္ဒရာထဲပြစ်မလို့မင်းလောက်တာဟုတ်တယ်မဟုတ်လားဟုတ်ပါတယ်ငါကဲသို့သောဖရာကိုခြေတော့ကင်ဆယ်ပြီးတော့မင်းလည်းပြင်းနေတဲ့ပုဂ္ဂိုလ်ကလူထဲမှာရောနှစ်ထဲမှာရောပြန်มาလည်းထဲမှာရောငါတရားမှမမြင်ဘူးငါ့ကိုဘယ်သူမှမလုံးနဲ့မင်းလောက်ရှင်လောက်တော့မမထွက်တော့ဘူးအဲ့ဒီလိုဖြစ်သွားတယ် ไอ้တော့อาลวกะฉีกုံเล็บปั้นจะเล่นเนี่ยแหละก่มตัวเลยเว้ยอยู่เล่นเนี่ยแหละปิดไปแล้วสรุปว่างาเมฆวนนี่เมมาเว้ยเมฆวนเมแม้ไม่ผิดไหนยังตัดกันตบะพญาเล็ดแท้ก็อาลวกะบลูเยอภัยอเมอภูบัวเบบีบีเบ้นเนาะส่องท้าได้ เมฆวนเนี่ยอภิเษกเสลีกุอเมเลเสลีกุอภิเษกเสลีกุชื่อกัตตมะพยาโหราเนาะเบยอกบลูนุ่ดได้ยอกโหรมะพยาเล็ดแท้อธิบลูนุ่ดได้ยอกอภิเมเรก็ตําเปิ้ลุอเมยอกผียอดูตื่นปูเดดาบิอเมเตอภิเตโพธิปวัตติเตกุนโตอาลวกะบลูเล็ดแท้มา เมฆอนไปจั่นเนี่ยอภิรีเปี่ยวอันนี้เมฆอนเปี่ยวมาซุโลซุชุบไปหลัวมายีถ่าอันนี้เมฆอนเนี่ยงาเม้มเผีนายเห็นชั้นตายายะมั้ยไม่เผีนายเห็นတော့เป็นเลยได้ปิดฉ่องพระอาจารย์บอกเลยเฮ้ยก่องาหลุพระอาจารย์ก็ฉีดอกไก่ซั่วปิดในเนี่ยหลุณะเปี่ยวมากระบ้ามา ငါတရားမှမမြင်ဘူးမင်းလို့ချင်လို့မင်းကြီးကမေးဆိုတော့မဒီအနာဘကသုတ်တန်းဆိုတဲ့ဒေသနာတော်ဟာအမေအပြည့်ဆယ်လေးခုဘယ်တော့မှတရားကတ္တဘဘုရားလက်ထက်ကတရားဘောရဘဘုရားလက်ထက်အထိရောက်နေနော်ဒါအောင်ဥဒိတ်ကောင်ဘလူဆောင်းတာဘလူစင်ဆက်ဆောင်းတာ ဘလူပဲเนาะအစိုးဘူးတရားတွေကိုဆောင်ပေါ်ရတယ်စာရသာလူသားစာရမဲသူတွေပဲဒီတရားတွေပါတွေဆောင်ထားသေးတာအလဘကသောက်เนาะဆောင်ထားတယ်ဘာမှလည်းငါဖာစာနေတဲ့ဒုဒ္ဒေသာเนาะပိရကသုံးကိုဆောင်ပေါ်သိခဲ့တယ်အဲဒီမှာအလဘကမေးတာပေါ့ เห็นตุตาเวตันปุริตตะตะเตถังอสชีติภิญอะอกงจอมะกูเป็นนายยะปิ่นนี่โหเฮาเปล่าได้เฉยตนายปิ่นนี่พี่เนาะโอปาตัยชะแจ่แล้วพระยามาไปมาบ่ฮู้เนาะตอบพี่เอ้อดีทุฏฐังน่ะ2ปวยฮ้อมาอลงหลอดวุฒุจังก็ตะปวย อลวกะวัตถุตะปวยอลวกะทุกข์ตะปวยดิโลเพียดิโลเอลโลฌานะทา
เมื่อวันนั้นเลี้ยงกูไม่รู้นี่กองโชว์ตัวอาลวะก็เบลูตัวดับมันพี่อาลวะก็ตัวดับมันพี่อายุเด็กโมลิมอันนี้เราอาลวะก็เบลูซาบูเด็กอาลวีเบียนนารุลีกูเลยอาลวะก็นักกงกูลาปู ยาเลสโอบีตัวดับบาลีบีบีโบเลลิมบีอาลวะกาบลูลีอาลวะกาเมนาลีลาปูร์ไม่ใช่เอาใจเดียวกันคลีลีชอบบูบีโรอาลวะกาบลูยีเลเทเทเลบลูยีซาบูยาซาโรเวกู เล็กขนาดมุบ้าย้อมไม่เอากันเลยอะไรดอกบลูก็ถอยลาบยาสอบพยาขนาดท้าเกวีดอกถอยลาถอยลาเด็กคลีลีบีเลบีโยปุ้ยชีบีโยไม่มาในยูตัวอาลาวะกะบลูเล็กกันเลยบลูเล็กบลูก็เลยเป็นดูเล็กเด็กอ่ะดีปุ้ยชีท่าเด็กคลีกูพยาอัด บลูเลกันนี่พยาเล่พยาเล่เทยาวดออันว่าก็บลูก็เช่าอีมันกูมารังตัดดาบปุญญาเลกันนั้นตัดเบงกูเบดันบริบูนับเยสันนั้นอุดเอกาสิดอตุมโนเดรามิเดพ่อเช่าดิเช่าท้าบุตรเดล่า เนื้อสัตว์ยาแต่ดาบปัญญาเล็กนั้นบงกันยาทำมันก็ชีวะเนี่ยเล็กนั้นดูเพียงมาอัดบงในการนี้เนื้อหนูเรนเนี่ยชีวะเชี่ยการนี้เนี่ยเอโนบิสงโตบอกว่าดาบเบงกูเบดังก้อนเนี่ยเองอะไรกันอะไรก้อนเอโนบิสงเวนี่เลย บริบูรณ์นะเบียดนั่งเล็กนั่งร้องเงี้ยกองลงเงี้ยเล็กกองงี้เบียดตรงนี้เด้อเอ็มกูมาละอีเมนากูอุดเอกาสิดดอเตจจวดดอวันเมียวดอชวนลันดอสิดันเด้อเดี๋ยวเช้าไปยาอาหารเจ้าดีเดดามีเบลูบาอีบงกันจีบามะดีคลีดียาวจ้า ดูแล้วก็ดูเมียดูเอเจ้าเองอะไรขนาดนี้เบี้ยเจ้าเนี่ยดีคลีดียาวจ้าแต่ถ้าปัญญาเล็กนั้นบุญตบายาปัญญาสวาสิตถ้าเมื่อกูเบิดนั้นก้องน้องเองอะไรกงลงสิบริบูรณ์นั้นเบี้ยเจ้านั้นเล็กนั้นร้องเอรีกงลงเบี้ยเจ้าเนี่ยดีคลีดีวีดอเดจวัดอสิดาชวนลันอสิดาวันเมียอสิดาเนี่ยดีคลีเบี้ยสวาสิยาอันนี้มาอี ปะเรกะลอกะฮิดายะเซคุมาเซคุงาบานะบิซุนะมุดอมเนซาบยาลอกะยีอะจูซีบวาอะตเวอีคลีโกเลคคะนะมุบาบะลูกะตุยะเดคลีเนซาบยาลูไลเดมะซาโรเนซาบยากะเอริคลีโก ลาปูเร่เมื่อเช้ายาวจารีเลทเทปยันเทไรวิจัยยาวจารีมันยาวยันเทไรลูเล็กกันนี่บลูเล็กบลูเล็กกันนี่พยานเล็กพยานเล็กกันนี่ลูเล็กเลสเซนกันต้องการพยองเนี่ยคลีอะไรเนี่ยออโตเมติกนั่นไม่ยากเลยฮัตทันลาวะกะฮัตทะบลูเล่มาลูเล่ ฮัตตะเฮ้ยสอรี่ฮัตตะลูเล็กกับลูเล็กนอกจากฮัตตะบลูเล็กกันนี่พยาเล็กนอกจากฮัตตะพยาเล็กกันนี่ลูเล็กเล่นตรงกูเส้นเส้นจังเอ้ยจะดีกันเลยลูลูออโตเมติกนั่นไม่ยากเลยฮัตตะลาวะกะอันว่ากันบลูตัวดับบันดีเลยอันว่ากันบลูกันเลยเว้ย ดีกันเลยนักการดีไม่รู้ดูมีนอมูเร่เลย
Dira Nasabia Babiola. Diga Yuga Hodu Ayangumaro. Dewonsa Yaka Duki Dobawahi. Ayangumaro Ihana Lavagamedaha Diga Yuga. She not that she the Hodu Pibazidari. Let them let beyond that decalay, Beluza Jukanyada decalay, and that they understand she was a Yamida. Do once I yaka duki double wahi, yaka o alavaga, Belu, do once I've been leve. Duki da goyose bachana di bawahi bibazido. Meleve was in a bachana bazi, Beluna kale, Yamida. Kalemeda Buraga, Diga Yugo Hodu, a young Kumaro. Balugo Meda Buraga, don't want a Yaka Duki Dobawahi. A young Kumaro, Ero Gadaga, Lee John Shiam, Lee Bada Shiam. Kadaga Babian, Baya Yoledaga, don't bada the Yota. Diga you go hodu a young gumaro, dikali, that the other says he is it all. Do once I got to get up over he, Alavaga Belule, Chanya Mama, Chanya, the one but that she was it all. Abya di daya ho he, Loga mi daya di da, Abya di da, Loga hi daya di da, Blue of Yamara. Abhya dita loga hidaya dita. Abhya dita anakengwa janya mamane. Loga hidaya loga yajogu saumbiro dita dilo. Janya mamane loga yajogu meleve saumyeba. Piyadakadunje piyambyo ume. No kaunayda. Diga you go hodu yangu maro, ekali ade dea nase shivazi. Don't say yaka duki da bawahi, he anavaga. Meleve kosene ba chanda bazi. Yare maga devu avya di da loga hidaya deita. Anayoga kengpa jama dwane loga ya jogu tebu samyen ne bazi. Balugo loga ya jogu tebu bazi lupya abhyora. The moon and the chain go yawel. What about DB? The moon and me go, best out of my head. Every man now and in Europe. Balua sweat. They are don't bada yotada, Balua dabada test sweat. Balule, lule, balule. They are now got to do a bully to a loader. Ayangumara darana ubedi bodha damandangan. Ayangumara darana ubedi bodha damandangan. Dabalu said, Dira malipa da kyetana gata. Prokone. Ayangumara imedali leve. Darana ubedi darana gonsavdi bhavi. Bodha damandangan. Darana ubedi. Oh, Sota Bhama de kong. Zatengan de kong. No? Zasa vengara. Yese chanjou de zaji. Zatengan jara. Kali masavene. Luane balu. Baluane baya. Baya gane. Meche yabjari lete piante. Pira erima bayane balune. Di kali edwe baludal. Shoot down yada. Balu shoot down that. Yang pam. Imangumaran dada bunya lekanan. Imangumaran dada bunya lekanan. Babengu bedan bari bunya biyadanan. Udega seido dumano dada mide. Badegaha loga hidaya sekuma. Dabaluga sudam. Now paya sudam. Diga yuga hodu ayangumaro. Do wansa yega duki da bawahi.
ဘုရားကတပါဒတရားကိုပထမပါဒကခလေးအတွက်ဆူတောင်းတယ်ဒုတိယပါဒကဘလူအတွက်ဆူတောင်းတယ်တတိယပါဒလည်းဘလူအတွက်ပဲဤကယုကဟောတို့ယကုမာရောတဝန်ဆိုင်ရကသုခိတောဘဝဟိအပြာတိတောလောကဟိဒါယအတိဌာ ဟေအလဝကဘီလူဒီကလေးတွေငါဆူတောင်းမယ်ဒီကလေးအသက်တရား၂၀ရှည်စေသောဟာတဝလကမင်းသားဟာတဝလကမင်းသားအသက်တရား၂၀ရှည်စေသောရှည်တယ်ဗျတရားဟောအလုံးကောင်းတယ်ဗျနောက်လေအချံအရံသူ့မပရိသတ်၅၀၀ရှိအဲ့ဒီပရိသတ်၅၀၀ကိုသင်္ကဟဝတ္ထု၄ပါးနဲ့ကောင်းကောင်းကြီးချိမြောက် အဲ့ဒါကြောင့်သင်္ကဟဝတ္ထု၄ပါးနဲ့ချိမြောက်တဲ့နေရာမှာအတော်ဆုံးဆိုတဲ့ဣတိတက်ကိုဟဋ္ဌလဝကရတယ်။အရွယ်ရောက်တော့သူအနာဂံပြီးတယ်။အနာဂံဟာသင်္ကဟဝတ္ထုနဲ့ချိမြောက်တဲ့ဣတိတက်ဘွဲရ။အသက်တရား၂၀ရှိတဲ့တရားဟောဆရာ။နော်ဖြစ်သွား။အောင်ဘွဲအောင်ဘွဲသိလ။ ဆောသောစီဒီဖခင်ကြွတော်ရင်ဒီအောင်ပွဲဖြစ်ချင်မှာဖြစ်ဒီခလေးရောက်မလာမချင်းဒီအောင်ပွဲမဖြစ်ဘူးပေါ့အတိပ္ပယ်ရှင်းတယ်အဲ့တော့အောင်စရာသိကောင်းတာနော်ဘုရားဒီတိဆောက်တရရှိပဲကလူတွေတော့အများကြီးသိပေးလိုက်ရတယ်ပုံပေါက်လာတဲ့ကောင်းကျိုးကလည်းအတန်ဘူးဖြတ်လို့မရဘူးဒါတော့ဘုရားခလေးအတွက်ဆူတောင်း ယကုမာရာဤဟာတာလာမကမင်းသားသည်ဒီကယုကရှိသောသက်ရှိသည်ဟောတုဖြစ်ပါစေတည်းယက်ကဟေအာလာမကဘီလူတွဝန်စသင်လည်းပဲဒုက္ခိတောဒုက္ခိတောကိုရောစိတ်ပါချမ်းသာသည်ဘဝဘဝဟိဖြစ်ပါစေတော်ယက်ကဘလူတွန်သင်သည်အပြာတိတာအနာယောဂကင်းကွာကြာညာမာမာနဲ့ လောကဟိတယလောကရဲ့ကျိုးစီးပွားအလုံးငါတိတ်တာတိတ်တာဤဒီရပါလောဒီတော့ဘလူကြီးကနောက်ကနေဝင်ပြီးတော့ဘုရားလက်ထဲကိုထိတ်လိုက်တဲ့အတွက်ကြောင့်ဘုရားရဲ့အကာအကွယ်ဆုံးချက်ရပြီဖြစ်ချင်းကြောင့်ဒီကလေးလည်းသရဏဂုံတည်ပြီးတဲ့ဗန္ဒီဘဂဝါဘုံနာကြည်ရမှုသောအမျက်ဆောင်ဘေယံကုမာရောဤမင်းသားသည် ရဏဥပ္ပေတိသရဏဂုံတည်သွားပြီဖုရားဗုဒ္ဓံသာဖုရားကိုယ်တော်ကဓမ္မသာတရားကိုယ်တော်ကသံဃာသာသံဃာတော်ကိုယ်တော်ကသရဏံကိုယ်ကိုရသောဥပ္ပေတိရောက်သွားပြီဖုရားလိုအလာဝကောရေခောအလာဝကဘလူသည်ဘဂဝန္တံဘုံချောက်ပတ်တဲ့ပြားချင်းကိုရောမြတ်ကဝါစွှေနေတော်ကြအောင်လျောက်ထားရှာလီတော်သည်တည်း အလာဝကယေခာသုသုအလာဝကယေခာသုသုညင်သောရန်လုံးရိုက်ချုံဝန်းစုညင်သောရန်လုံးရိုက်ချုံဝန်းစုလက်နဲ့အာကုန်ညင်ဆိုးရံမူလက်နဲ့အာကုန်ညင်ဆိုးရံမူမေတ္တာသာဖရာအောင်တော်မူမေတ္တာသာဖရာအောင်တော်မူ အလာဝကယေခာသုသုအလာဝကယေခာသုသုညင်သောရလုံးရိုက်ချုံဝန်းစုညင်သောရလုံးရိုက်ချုံဝန်းစုလက်နေအာကိုညင်ဆိုးရံမူလက်နေအာကိုညင်ဆိုးရံမူမေတ္တာသာဖရာအောင်တော်မူမေတ္တာသာဖရာအောင်တော်မူအလောကျေးဇူးတင်ပါတယ်အလာဝကဝတ္ထုဤပါပြီးပါပြီ